ମୋର୍ ବନ୍ଦନା ଲୁଗା ଗୋ ଚିରି ହେଲା ଲୋ ସିଙ୍ଗିରି ଗିରି ଗିରି। ଆର୍ ବାଉରି ପାଗିଲି ହେଇଗଲି ନ ମୁଇଁ ତୋର୍ ଚେହେରା ଦେଖିକରି। ଆର୍ ବାଉରି ପାଗିଲି ହେଇଗଲି ନ ମୁଇଁ ତୋର୍ ଚେହେରା ଦେଖିକରି। ହେ ମୋର୍ ମନ ଛନ ଛନ, ହେ ମୋର୍ ମନ ଛନ ଛନ ହେସି ଉଛନ ଗିରି ଗିରି ଗିରି। ହେ ମୋର୍ ମନ ଛନ ଛନ ହେସି ଉଛନ ଗିରି ଗିରି ଗିରି। ମାମୁଁ ଗୋ, ସମୟ ନାଇଁ ନା, ସବୁ ପଦେ ପଦେ ଦେଇକରି ପଲାମା। ହେଲେ ଗୁଟେ କଥା, ଯାହା ହେଲା ହେଲାନ, ମତେ ଏଖାନ ନେଇ ଛାଡ଼ ଗୋ ମାମୁଁ। ନେଇ ଛାଡ଼ମି। ହଁ। ନେଇ ଛାଡ଼ବାଟା ଛାଡ଼ତି ରେ ମା। ହଁ ଗୋ। ଆମର ଦୁଗୁଆ ଦେଖୁଛ କି ନାଇଁ? ପେଟ୍ ଦୁଗୁଆ। ହେନ୍ତା ହେଲେ ସାନଟାକେ ଧର। ହଁ, ହଁ। ହେ ଲାଗୁଅଛେ ମତେ ଡର, ଡର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ମାମୁଁ ଗୋ, ଏ ପିଲା, କାହାକେ ଡର ଲାଗୁଛେ ଜାଣିଛୁ? କାହାକେ ଗୋ? ଏ ପିଲା, ଏ ହଉଛେ ଯେନ୍ ହେ ଗାଡ଼ିର ହେଲ୍ପର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ଏ ମା ଧୁବଲା ମୁଡ଼ିଆକେ ଡରୁଛୁ? ନାଇଁ ଗୋ ମାମୁଁ। ହଁ? ହେ ଡରୁଛେ ମୁଇଁ, ହେ ହରି ହେଲ୍ପର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ହଁ, ହଁ। ତୋର ହରି ହେଲ୍ପରକେ ବେଶୀ ଡର ଲାଗ୍ସି। ସତେ ବୋଲବେ? ହଁ। ଏ ମା, ଟିକେ ଚନ୍ଦା ମୁଡ଼ିଆଟାକେ ନେ। ହଁ ଗୋ ମାମୁଁ। ହଁ, ଚନ୍ଦା। ରଙ୍ଗି କରି ପଲାମା। ହେ ରେତି ରେତି ହେନ୍ତା ହେଇଛେ ଏଟା। ହେ ଲାଗୁଅଛେ ମତେ ଡର, ଡର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ହଁ। ଲାଗୁଅଛେ ମତେ ଡର, ଡର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ବୟସ ମୋର 16କେ 17 ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ମାମୁଁ ଗୋ, ଆମର କଳାରେ ମନମୁଗ୍ଧ ହୋଇ କେତେ କେତେ ଆଜ୍ଞାମାନେ କିଏ 10 ଟଙ୍କା, କିଏ 20 ଟଙ୍କା ଲେଖାଏଁ ପ୍ରଦାନ କରିଛନ୍। ମା ମାହେଶ୍ୱରୀ, ସେଇ ଦେବଦେବ ମହାଦେବ, ସେ ଯୋଗାରଣ ପୁରୁଷ ପ୍ରଭୁ, ସେ ଜଗନ୍ନାଥ, ସେ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ, ତାଙ୍କର ମଙ୍ଗଳ କରନ୍ତୁ ଆନନ୍ଦେ ଗବା। ମାମୁଁ ଗୋ, ଏ ମୁଇଁ କସି ଝନି ଲଗମି ମୋହନୀ ରଖିଛେ ଚାଖି ଚାହାନି। ଚାଲିଗଲା ବାଟେ ରସିଆ ପିଲାକୁ ଲଗାଇ ଦେସି ମୋହନୀ। ଏ ବା, ତୋର ଲାଇଟ୍ ଜଲୁଛେ। ମାମୁଁ ଗୋ। ମାମୁଁ ଗୋ, ଏ ପିଲା, ଏ ପିଲା, କୁଣାମାଲିଆ, ଟିକେ ଆସ ତ। କିଛି ନାଇଁ, ହାଡ଼େ ଧ୍ୟାନ ନାଇଁ ଦିଅ, ହାଡ଼େ ଧ୍ୟାନ ଦେଲେ ବେଲ ବୁଡ଼ି ଯିବା। ମାମୁଁ ଗୋ, ଏ ପିଲା, ଏ ମୁଇଁ କସି ଜନି ଶିଖିଛେ ଚାହାନି, ରଖିଛେ ଭରା ଜବାନୀ। ଚାଲିଗଲା ବାଟେ ରସିଆ ପିଲାକୁ ଲଗାଇ ଦେସି ମୋହନୀ। ମୁଇଁ କସି ଜନି ଶିଖିଛେ ଚାହାନି, ରଖିଛେ ଭରା ଜବାନୀ। ଚାଲିଗଲା ବାଟେ ହେ ସାଉଣ୍ଡ ବାଲାକେ ଲଗାଇ ଦେସି ମୋହନୀ। ଆଗୋ ମାମୁଁ, ହେ ତାସା ବାଲାକେ ମୁଇଁ ମୋହନୀ ଲଗାଇ ଦେସି ଗୋ ମାମୁଁ। ହେଲେ ହେ ପିଲା କାହିଁ ଲାଗି ଲମି ଆସି ଜାନିଛୁ? କାହିଁ ଲାଗି? ହେ ଛାତିନେ ମୋର ମାରିଛେ ଅତର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ଇ ଅତର ଲାଗି ହେନ୍ତା ହେସି। ଛାତିରେ ମାରିଛେ। ହେଁ। ମୁଇଁ ଯେ ଅଣ୍ଟାର ତଲକା ମାରସି। ନାଇଁ ଗୋ ମାମୁଁ, ଛାତିନେ ମାରି ହେସି। ଏ ଛାତିନେ ମୋର ମାଖିଛେ ଅତର ଗୋ ମୋର ହରି ହେଲ୍ପର, ହରି ହେଲ୍ପର। ନେଇ ଛାଡ଼ ମତେ ଖଣ୍ଡେ ଦୂର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ମାମୁଁ ଗୋ। ହଁ, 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 ହେଲା ଯେ, ମାମୁଁ ଗୋ, ଆର୍ କାଁ ଜାନଛ? ହେ ଦାଦା ଚନ୍ଦ୍ରସେନା କରିଦେବା ବନା। ମାମୁଁ ଗୋ, ତମେ ଯଦି ନାଇଁ ନେଇ ଛାଡ଼ବ, ମୋର ଦାଦା ଜାନଲେ ବଡ଼ା ରାଗ ହେବା ମତେ। ହ୍ୟାଲୋ, ହ୍ୟାଲୋ, ଆଜ୍ଞା ବେଲେ ଲୋଡ ମାରି ହଉଛନ୍, ଗ୍ୟାଦରିଂ କରୁନ୍, ମାରିକରି ପଲଉନ୍। ଲୋଡ ମାରୁନ୍, ପଲଉନ୍। You are right. ଆର୍ ଯଦି ନଚା ଟିକେ ହେବା, ଡାଇରେକ୍ଟ କଲମରେ ଭରମୁ, ସକାଲେ ବିଚାର କରମୁ, 5051 ଟଙ୍କା ଜରିମାନା ଦେବା। ବାଜବା ବଲ। ଡାଇରେକ୍ଟ କହୁଛୁ। ଆପଣ ବେଲେ ଗ୍ୟାଦରିଂ କରୁନ୍। ହଁ। ଡାଇରେକ୍ଟ ସିଧା ସାଧା କହୁଛେ। ମାମୁଁ ଗୋ, ଏ ଦାଦା ଚନ୍ଦ୍ରସେନା ପାଇଗଲେ ଜନା ପକାବା କେନ୍ଦୁ ପାହାର। ତା କେନ୍ଦୁ ପାହାରକେ ହେତେଇ ଦେଲେ ଗୋ ଲାଗୁଛେ ଗୋ ବଡ଼ା ଡର। ଦାଦା ଚନ୍ଦ୍ରସେନା ପାଇଗଲେ ଜନା ପକାବା କେନ୍ଦୁ ପାହାର। କେନ୍ଦୁ ପାହାରକେ ହେତେଇ ଦେଲେ ଗୋ ଲାଗୁଛେ ଗୋ ବଡ଼ା ଡର। କରୁଛେ ମୁଇଁ କାଏ ଲଖେ ଜୁହାର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ନେଇ ଛାଡ଼ ମତେ ଖଣ୍ଡେ ଦୂର ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର, ମାମୁଁ ଗୋ ମୋର। ମାମୁଁ ଗୋ, ଯାହା ହେଲାନ ହେଲାନ, ମତେ ଖାନ୍ ନେଇ ଛାଡ଼। ହେ ମତେ ନେଇ ଛାଡ଼ ଗୋ ଜିମି, ହେ ମତେ ନେଇ ଛାଡ଼ ଗୋ ଜିମି, ଜାଣା ମାଗବ ଦେମି, ମୋର କୁଣା ମାଲିଆ ମାମୁଁ, ମୁଇଁ ଘରେ କାମ କରମି। ଆର୍ କେତେ କହୁଥିମି ତତେ ଡେଲି ବାରମ୍ବାର। ଏ ମୋର ଢୁଲିଆ ମାମୁଁ ହରିର ବା, ହେ ମତେ ନେଇ ଛାଡ଼ ଗୋ ଆମର ଗାଁ। ମାମୁଁ ଗୋ, ଏ ମୋର ଢୁଲିଆ ମାମୁଁ ହରିର ବା, ହରିର ବା, ଏ ମତେ ନେଇ ଛାଡ଼ ଗୋ ଆମର ଗାଁ। ନେଇ ଛାଡ଼ ନାଇଁ ଯେ। ନାଇଁ ନେଇ ଛାଡ଼। ନାଇଁ ବୁଲା ନାଇଁ। ହେ ମତେ ନେଇ ଛାଡ଼ ଗୋ ଜିମି, ଜାଣା ମାଗବ ଦେମି, ମୋର ସୁନକୁ ସୁନା ମାମୁଁ, ଘରେ କାମ କରମି। ମତେ ନେଇ ଛାଡ଼ ଗୋ ଜିମି, ଜାଣା ମାଗବ ଦେମି, ମୋର ସୁନକୁ ସୁନା ମାମୁଁ, ଘରେ କାମ କରମି। କେତେ କହୁଥିମି ତତେ ଡେଲି ବାରମ୍ବାର। ହେ ମୋର ଢୁଲିଆ ମାମୁଁ ରସିଆ, ମତେ ନେଇ ଛାଡ଼ ଗୋ ଆମର ଗାଁ। ହେ ମୋର ଢୁଲିଆ ମାମୁଁ ହରିର ବା, ହେ ମତେ ନେଇ ଛାଡ଼ ଗୋ ଆମର ଗାଁ। ମାମୁଁ, ମୋର ବହୁକେ ଦେଖିଲେ ତମର ନନୀ ଖୋଜୁଥିଲେ ବଲବ। ତମର ନନୀ ଖୋଜେ ହଉଥିଲେ। ହଁ, ହେଲେ ମୋର ବହୁ କାହିଁ ଗଲେ ବୋଲଛେ, ମୁଇଁ ନାଇଁ ଦେଖବାର ଆଜି। ଏଟା ଝାମା, ଝାଡ଼ା ହଉଥିଲା ପରେ। କାହିଁ ଗଲା ବୋଲଛେ? ହଁ? ମାମୁଁ ଗୋ। ହଁ, ହଁ। ଏ ମୋର ଢୁଲିଆ ପିଲା, ଆରେ ଜାନିଛୁ କାଏଁ କହ ଖୁଲା ଖୁଲା। ହେ ମୋର ବହୁ କାହିଁ ଗଲା, ହେ ମୋର ବହୁ କାହିଁ ଗଲା? ଆର୍ କହ ଗୋ, କହ ଗୋ, କହ ଗୋ ଢୁଲିଆ, ବହୁକେ ମୋର ଦେଖିଛୁ କାଁ ପିଲା? ଆର୍ କହ ଗୋ, କହ ଗୋ, କହ ଗୋ ଢୁଲିଆ, ବହୁକେ ମୋର ଦେଖିଛୁ କାଁ ପିଲା? ହେ ମୋ ଢୁଲିଆ ପିଲା, ଜାନିଛୁ କାଏଁ କହ ଖୁଲା ଖୁଲା। ହେ ମୋ ଢୁଲିଆ ପିଲା, ଜାନିଛୁ କାଏଁ କହ ଖୁଲା ଖୁଲା। ହେ ମୋର୍ ବହୁ କାହିଁ ଗଲା, ହେ ମୋର୍ ବହୁ କାହିଁ ଗଲା? କହ ଗୋ, କହ ଗୋ, କହ ଗୋ ଢୁଲିଆ, ବହୁକେ ମୋର୍ ଦେଖିଛୁ କାଁ ପିଲା? କହ ଗୋ, କହ ଗୋ, କହ ଗୋ ଢୁଲିଆ, ବହୁକେ ମୋର୍ ଦେଖିଛୁ କାଁ ପିଲା? କାହିଁ ଗଲା ଗୋ ବହୁ, କାହିଁ ଗଲା? ଏ ଘରେ କରି ଦେଇ ମତେ ଏକଲା। କାହିଁ ଗଲା ଗୋ ବହୁ, କାହିଁ ଗଲା? ଏ ଘରେ କରି ଦେଇ ମତେ ଏକଲା। କହ ଗୋ, କହ ଗୋ, କହ ଗୋ ଢୁଲିଆ, ବହୁକେ ମୋର୍ ଦେଖିଛୁ କାଁ ପିଲା? ଆର୍ କହ ଗୋ, କହ ଗୋ, କହ ଗୋ ଢୁଲିଆ, ବହୁକେ ମୋର୍ ଦେଖିଛୁ କାଁ ପିଲା? ଏ, କାଧେ ମାରିଲୁ? ଏ, କାଥି ମାରିଲୁ? ଇ ଦେବ ଢୁଲିଆ ଗାଲ ମାରିଛେ, କାନ ପାରି କରି ଶୁନ୍। ନାଇଁ ଗୋ ମାମୁଁ, ଭଲ। କିଏ ରେ? ଲହ ଲଗେଇ। ଏ ଲହ ଲଗେଇ। ହଁ, ହଁ। ମିର୍ତ୍ତ ଜଗେଇ। ହଏ, ହଏ। ତାଇଲେ ମୁର୍ ରେଖ ଚାପି ଗିଲି ବସା। ଏ ରେ, ଖୁସା ଜାନି ଛୁଆ ପଇସା ଖୁସା ଜାନି ଅନେ। ନା, ନା, ଭାଟି ହଉଛି। ତାର ପେଚ ପେଚେଇ ଯିବୁ। ନାଇଁ, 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 କହୁଥିଲୁ। ହେତୁ ଲାଗି ନାଇଁ ବୋଲଛେ। ହଁ, ହଁ, ହଁ। ତୋର ଜାଗା ଠାନ ଠିକ ନାଇଁ ନ। କାଁ କରବୁ? ଉଦା ହେଇଛେ। ଏ, ଲହ ଲଗେଇ ମିର୍ଚା ଜଗେଇ। ହଏ, ହଏ। ତାଇଲେ ମୁର୍ରେ ଖୁସା ଟିକଲି ବସା। ଏ ରେ, ଖୁସା ଜାନି ଛୁଆ ପଇସା ଖୁସା ଜାନି ଅନେ। ତତେ ନୁରୁଥିଲା ଗୋ ବାଣୀ। ଆମର ଇ ଗାଁର ଜନେ। ଏ ବାଘ ଧରା ରାତ କଧିରିଆଟା ଗୋ। ରାତିରେ ପିଇକିରି ଶୁଇଦେସି। ଦିନ ବେଲିଆ ଟିକେ କାମ କବାର କରସି ରେ ମା।